ለዲብ ህሌኩም ሰላመት ነትከበቶ ሓይሳም ወሓይሳት መተቅብለትና፣ ምን እሊ እንዴ አትሌነ ናይለ ሰዓት አክባር እግል ንቀድም እግልኩም ቱ። ከእሰልፍ ለዐባይ ርእሱ። ፈሬዕ ውዛረት ተዕሊም አቅሊም ቅብለት በሐር ቀያሕ ዲብ መዲነት ባጼዕ ዲብ ወራታት ደሪስ ወአድረሶት ሀድጋ። ሸዐብ ዲብ እዳረት ግድፍ ወኢመትነፍዖት ፌስታላት ፈሀሙ እግል ልዕቤ ሊከት ቀደመት። መፈወድየት ዓዳት ወርያደት ኤረትርያ እግል 29 አንፋረ ተእሂል ሀበት። ወዕላ ሜርሐት ድወል እቅትሳድ ኤስያ ፓሲፊክ ከሰታ። ቅብለት ኮርያ ለእግሉ ጀረበት ሰዋሪክ አሜሪካ ለባጽሕ ክምሰልቱ ሸርሐ። እስራኤል ዮም 19 ኖቨምበር ዲብ አህዳፍ ሶርያ ህጁማት ክምሰል ወዴት ተሐበራ። መርሐባ ብኩም፣ አዜ ዲብ ተፋሲል አክባር እግል ንትዓዴ ቱ። ፈሬዕ ውዛረት ተዕሊም አቅሊም ቅብለት በሐር ቀያሕ፣ ዐፍወን፣ ፈሬዕ ውዛረት ተዕሊም አቅሊም ቅብለት በሐር ቀያሕ ዲብ ዮም 16 ወ17 ኖቨምበር ህድግ ወዳ። ተፋሲሉ ሓምድ አቡበከር እግል ልቀድሙ ቱ። ፈሬዕ ውዛረት ተዕሊም እቅሊም ቅብለት በሐር ቀያሕ እት ዮም 16 ወ17 ኖቨምበር እት መዲነት ባጽዕ እተ ወደዩ ህድግ ጌማም፣ እብ ሕፍዝ ለተለ ምስዳር ንስአት እት መሻረከት ምዋጥኒን አሆታይ ተእሲር እግል ሊደ ክምሰል ቀድር ሸርሐ። መስኡል ፈሬዕ ኡስታዝ ረሺድ ሙሐመድ ዑስማን እተ አስመዐያ ከሊመት፣ ከደማት ተዕሊም እግል ወስዖት ወጠወሮት ሕኩመት ወዲ ለህለ ጅህድ እብ ተፋሲል ሐቆለ ሸርሐ፣ እሊ እግል ልሰርገል ኩሎም ሰብ ሽርከት ዶሮም እግል ለአዚዶ አትፋቀደ። እብ መስኡሊን መዳርስ ሙዲርያት ለትቀደመ ተቃሪር ህዬ፣ እት ሰነት ድራሰት 2021 2022 በርናምጅ ደሪስ ወአድረሶት ለዐለ ጀዋንብ ፈዳብ ወመታክል እግል ባልሖቶም ለትነስአ ምስዳራት መሻረከት ዋልዴን ወዶር ሙጅተማዕ እሸርሖ፣ መናበረት ስብክ ወስግም፣ ኢመትወጣይ ብንየት ተሕትየት መዳርስ፣ ድህር በቃዐት ሙደርሲን ክምሰሌሁመ መጋድዕ እቅትሳድ ምን አግደ መታክል ክምሰል ዐለው ሸርሐው። እብ አሳስለ ተቅሪር ቅያስ ነጃሕ እት አወለይት ደረጀት 89.6 ምእታይት፣ እት ምግበይት ደረጀት 76.9 ምእታይት፣ እት ካልአይት ደረጀት ህዬ 77.4 ምእታይት ክምሰል ዐለ፣ እት ወጠንያይ እምተሓን ሳምናይ ፈስል ህዬ 25.5 ምእታይት ሌጠ ክምሰል ነጅሐው ተሐበረ። መሻርከት እተ ትቀደመ ተቅሪር ሐቆለ ወደው ንቃሽ ወመክሐደ፣ ቴለል መባኒ መዳርስ መትሐሳር እግል ልትሀየቡ፣ መቅደረት ወዓፍየት ናይላ ልትየመመ ሙደርሲን ምን ጽባብሕ እግል ትትአመር፣ እት ገሌ መዳርስ አቲ ለሀለ መክተባት ዲጂታል እግል ልውሳእ፣ ክምሰሌሁመ አግደ አትካራም ወተሪፍ ደረሰ እብ ዋጅብ እግል ልትሐፈዝ ወብዕድ አራእ ወፊናታት ሓለፈው። እት ውዛረት ተዕሊም ሙዲር ዓም ቅስም ተዕሊም ዓም አሰይድ ሙሳ ሑሴን ናይብ ህዬ፣ ኩሎም እግለ እት ሰርገል ተዕሊም ዶር ለአገዱ ለሀለው አጅህዘት ሕኩመት ወጀብሀት ሐቆለ ሐመደ፣ ተዕሊም አሳስ ዐዳለት እጅትማዕየት ምን ገብአ እቱ ለሳድፍ መታክል እት ኩሉ ከደማት እጅትማዕየት ሰበት ልትርኤ፣ ምስል ፊሒና ወመካሪት አርድ ናይለ አቅሊም ለልትጻበጥ እግል ልትከለቅ ለቀድር መሻክል እንደ ተዐዴከ ለሔሰ አብካት ተዕሊም እግል ልትከለቅ ጅህድ ሕበር ሙሁም ክምቱ ሐበረ። ሓክመት እቅሊም ቅብለት በሐር ቀያሕ አሰይደ አስመረት አብረሀ እት መድብኢ ናይለ ህድግ እተ አስመዐተ ከሊመት፣ እተ እቅሊም ለህለ መታክል እት ወግም እንደ አታ ስጅልት ለህሌት ፍገሪት እብ ቀሎ ቀሎ ክም ኢትትርኤ እሸሬሕ፣ ለህለ መታክል እብ ዋጅብ ሕፍዝ እንደ ገብአቱ፣ ምስል ሸዐብ እንደ ተዓወንከ ምን ልትከደም ሕሉል እግል ልርከብ ክምሰል ቀድር አፍሀመት። እዳረት ወሳከት ወኢመትነፍዖት ፌስታል ሸዐብ ነዳፈት ድዋሩ እተ እንደ ሓፈዘ፣ ዲብ እዳረት ግድፍ ብዓመት ኢመትነፍዖት ፌስታል ህዬ እብ ፍንቱይ ፈሀሙ እግል ለዓቤ መስኡል ፈሬዕ ድዋር አቅሊም ግብለት አሰይድ ተኬ ተክለሚካኤል ላካ። አሰይድ ተክሌ ተኬ እግል ኤሪና ዲብ ሀበየ ሐብሬ፣ ዲብ አቅሊም ግብለት እት እዳረት ግድፍ አክዳአት ክምሰል ልትርኤ እት ሸሬሕ፣ እብ ፍንቱይ ዲብ መትነፍዖት ፌስታል እግላ እብ አዋጅ ዕልብ 99 ፋስል 2004 እት ፍዕል ውዕል ለሀላ ቃኑን ለከይድ መዋዲት ስዱ ለሐልፍ ሰበት ሀላ ለልአክድ ክምሰልቱ እንደ ሐበራ፣ ዲበ ሐልፈ ወሬሕ እብ መዓወነት ጀማርክ ወዐሳክር መዲነት 11 ኩንታል ፌስታል እብ መሀረባት እንደ አታ ዲብ ደካኪን እበ ገብአት መራቀበት ክምሰል ጸበጣ ዲብ ለሐብር፣ እብ ፍንቱይ ዲብ ሽቢህ መዳይን ወብሩር ዲብ ክል አወድግ ወሕሊል ግድፍ ክምሰል ልትለከፍ፣ እሊ ህዬ አስባብ ክስሐ ዓያን ማይ እንደ ገብአ፣ ዲብ ዓፍየት አዳም ወንዋይ መደረት ሰቡብ ሰበት ሀላ፣ እግል ልሰያሕ ክምሰል ቡ አትፋቀዳ። ግድፍ እዳረት ራትዐት ምን ረክብ እንዴ አቅበልና፣ እብ ገበይ ስናዐት እግል ንትናፈዕ እቡ ሰበት እንቀድር እንዴ ሸርሐ አሰይድ ተክኤ፣ ዲብ ደንጎባ ክል ዓይለት መትነፍዖት ፌስታል ምኑ እንዴ አዝመት፣ ዲብ አግቡይ ጽብጠት ግድፍ ገበይ ራትዐት እግል ትታባዕ እት ለአትፋቅድ፣ ክሎም ለከስሶም ጀሃት እብ ፍንቱይ ህዬ እዳራት እለ ጋሪት እላ እግል ልታብዖ ሊከ ቀደማ። መፈወድየት ዓዳት ወርያደት ኤረትርያ፣ ክምሰል አተላላይ ናይለ መቅደረት አንፋራ እግል ትዋቅል ወድዩ ለህሌት ጅህድ፣ እግል 29 አንፋራ ተእሂል ሀበት። ለተእሂል መጃላት እዳረት ወአግቡይ ጽብጠት ሕሳብ፣ ሐብሬ ቴክኖሎጂ ወሕፍዘት ሙምተለካት ክምሰልሁመ አዳለዮት ተቅሪር ለሸምል እት ገብእ፣ ምን ሰለስ ወሬሕ አስክ ሖል ለልትመደድ ቱ። እት ዮም 18 ኖቨምበር ዲበ ገብአት ዓደት ደቢእ መፈወድ ዓዳት ወርያደት ሰፊር ዘመደ ተክለ እተ አስመዐ ከሊመት፣ ለልትሀየብ ተእሂል መዕነት እግል ተሀሌ እግሉ ለተእሂል ለነስአው አንፋር ለልትፈረር ዲቡ መጃል ዲቡ ወራታቶም ዲብ ተቅይር አከዶት ክምሰልቱ ሸሬሕ፣ ለእግሉ ረክበው ተእሂል ሽቁል እግል ልጠውሩ መስኢት ክምሰል ገብእ እቶም ሐበራ። ሰፊር ዘመደ እንደ አትላ ለበርናምጅ እግል ልትዐወት ለከድመው መደርሲን ወመደርቢን ወሰብ ሽርከት እቶም ሐምዴሁ ቀደማ። ወክኢላ ተእሂል ለነስአው እብ ተረቱ ለእግሉ ረክበው ደርስ መቅደረቶም ወተጃርቦም ለወቅል ክምሰልቱ ሸሬሕ፣ ዲቡ ለልትፈረሮ ሽቁል ዲቡ ዶሮም ክምሰል አዘይዶ ሸርሐ። መፈወድየት ዓዳት ወርያደት ቀደም እላመ ዲብ ክልኦት ውካን 41 አንፋር ሕድ ለሸብህ ተእሂል ክምሰል ሀበት ለልትዘከር ቱ። እት ቅስም ስያሐት አቅሊም ምግብ አንፋር ፈሬዕ ጽባጥ ባንክ ደም እግል ረሸዶት ዲብ ዮም 18 ኖቨምበር እብ ምራዶም ደም በርዐው። ህቶም ዲብ ሀበው ረአይ፣ ደም ምን በርዐው ራሐት ደሚር እቡ ክምሰል አግረሰው እት ሸርሖ፣ ግራላመ ሕድ ለሸብህ መባደራት እግል ልትነሰእ ዱልያም ክምሰል ህለው አከደው። መስኡል ለፈርዕ ሰይድ ተክሉ ገብረ ምካኤል ዲብ ሀበየ ሐብሬ፣ መትበራዕ ደም መዕነት ዐባይ ክምሰል ቡ ዲብ ሸሬሕ ለአንፋር ለነስአወ መባደረት ሐመዳ። ከሓይሳም መተቅብለትና አክባር ዐድ ዲብለ አትሙማም ህሌና፣ አዜ ዲብ አክባር ካርጅ እግል ንትዓደ ብኩም። አክባር ካርጅ። ሜርሐት ድወል እቅትሳድ ኤስያ ፓሲፊክ ከሰታ። ዕልብ 29ይ ናይ ሖል ወዕላ ሜርሐት መነዘመት እቅትሳድ ኤስያ ፓሲፊክ ዲብ ዮም 18 ኖቨምበር እት መዲነት ባንኮክ ታይላንድ ትከሰታ። እትሊ እግል መደት ክል አምዕል ለልአተላሌ ወዕላ ዐቦት ዳይመት አንፋር ድወል፣ መታክል ወመስኩበት ጀው፣ ክምሰልሁመ ገሽለት ቫይረስ ኮሮና እግል ትትከራዕ እብ ክሱስላ ናይ ሕበር መሰዳዳይ ለልብል አጄንዳት ካርያም ህለው። እትሊ ወዕላ እሊ፣ እምበል እትፋቅ መንጠቀት ለድወል እብ በንበን እትፋቅ ተጃረት ወእቅትሳድ እግል ልፈርማ መስኢት ሀላ። ወዕላ ሜርሐት ድወል እቅትሳድ መነዘመት ኤስያ ፓሲፊክ እብ ሰበብ ገሽለት ኮሮና ቫይረስ ሐቆ ሰነት 2018 ዮም እግል ሰልፍ ኢነቱ ህድግ ገብእ ዲቡ ክምሰል ሀላ ወጋጽ ሕድ እንደ ገአው ለሀድጎ ክምሰል ህለው ልትአመር። እት ሰነት 1989 ለተአሰሰት መነዘመት እቅትሳድ ኤስያ ፓሲፊክ 21 አንፋር ድወል ከምክም። ቅብለት ኮርያ ለእግሉ ጀረበት ሰዋሪክ አሜሪካ ለአባጽሕ ክምሰልቱ ሐበረት። ቅብለት ኮርያ ለእግሉ ጀረበት ናይ መሳፈት ረያም ሰዋሪክ ባሊስቲክ እስክ አሜሪካ እግል ልብጻሕ ክምሰል ቀድር ሸርሐ። ምን ሐረስ እሊ ለሳሩክ ዲብ አሜሪካ ወስብ ሸርከተ ላተን ድወል ኤስያ ዲብ መስኩበት ፈርሀት ዐባይ ክምሰል ከልቀ መተቅብለት ሐበረው። እግለ ጀርበ ለአሳቀት አሜሪካ ዲበ ቅብለት ኮርያ ምስዳር ድቅብት እግል ትንሳእ ክምሰል ቀድር ሕዝርት ህሌት። ምናተ ለምስዳር ሚ ክምሰልታ ሕብርት ይህሌት። አሜሪካ ወግብለት ኮርያ ወድያሁ ለህለያ ናይ ሕበር መትላማድ ዐስከሪ ረድ ፍዕል እግል ተሀብ ዲቡ ክምሰል ሸሬሕ ክምሰል ጸንሐት ቅብለት ኮርያ ሐዲስ ጀርበ ነወዊ ክምሰል ወዴመ ወግም ልትሀየብ ጻንሕ ቱ። እስራኤል ዮም 19 ኖቨምበር ዲብ አህዳፍ ሱርየ ህጁማት ጣኢራት ክምሰል አጅሬት ዔማታት አክባር ሸርሐያ። እበ ምስል ምግባይ በሐር ዲበ ለአትራክብ አግዳም ምግባይ እንክር ናይላ ዐድ ለገብአ ህጁም፣ እት አዳም ወሙምተለካት ከሳይር ክምሰል አጅራ ሰብ መዝ ናይለ ዐድ ሐበረው። እሊ ክእነ ዲብ ሀላ፣ ዲብ ሶርያ ለልትረከብ መዐስከር ዴሽ አሜሪካ ሀደፍ ለወደ ህጁማት ሮኬት ክምሰል ጀራ፣ ምነ አካን ለትረከበት ሐብሬ ተአፍህም። እበ ዲብ አቅሊም ዴር አዙር ለጀራ ህጁም፣ ዲብ አዳም ወሙምተለካት መደረት ክምሰል ጀሬት ለተሐብር ሐብሬ ምንመ ይህሌት፣ ድድ ሀለዮት አሜሪካ ዲብ ሶርያ ገብእ ለሀላ መቃወማት እት ዘይድ መጽእ ክምሰል ሀላ ለለርአ ክምሰልቱ እግለ ጋሪት ምን ቅሩብ ለደልወ ጀሃት ለሐብሮ። እት ሶርያ ዲብ መዐሳክር ዴሽ አሜሪካ እብ ትሉሉይ ህጁማት ክምሰል ጀሬ ልትሸራሕ። አሜሪካ ሕኩመት ሶርያ እንዴ ኢትሰምሕ እግላ ዲብ ሰነት 2014 እተ ዐድ ፊራሮ ዐስከርየት ወዴ ክምሰል ህሌት ለልትአመር ቱ። እግደ ሀደፍ ናይለ ፊራሮ እግል ዘማተ አርዛቅ ብትሮል ክምሰልቱ መታቅብለት ናይለ ድዋር ለሐብሮ። ከሓይሳም ወሓይሳት መታቅብላትና፣ አዜ ህዬ አርእስ አክባር እግል ንድገም እግልኩም ቱ። ፈሬዕ ውዛረት ተዕሊም አቅሊም ቅብለት በሐር ቀያሕ እት መዲነት ባጼዕ ክሱስ ተሪስ ወአድርሶት ህድግ ወዳ። ሸዐብ ዲብ እዳረት ግዱፍ ወኢመትነፍዖት ፌስታላት ፈሀሙ እግል ለዓቤ ሊከት ቀደመት። መፎድየት ዓዳት ወርያደት እግል አንፋራ ተእሂል ሀበት። ወዐላ ሜርሐት ድወል ኤስያ ፓሲፊክ ዮም ከሰታ። ቅብለት ኮርያ ለእግሉ ጀረበት ሰዋሪክ አሜሪካ ክምሰል ባጽሕ ተሐበራ። እስራኤል ህጁማት ዲብ አህዳፍ ሱርያ ክምሰል ወዴት ልትሀደግ ሀላ። ከገድም ሓይሳም ወሓይሳት መታቅብላትና ለእግል ዮም ምሴት ዱሉይ ዐለ አክባር ዲብላ እት ሙማም ህላ። ምስለ ተለ በራምጃትና ምሴት በኪተት።